ພວກນີ້ເຂົາກໍຈະປະສານງານກັນ, ເຂົາຈະປະຕິຮູບ, ເຂົາຈະປ່ຽນແປງປະເທດໄດ້. ສະບາຍດີ ປັນໄທກາເຟ. ພໍ່ໃຫຍ່ລາວຫຼໍ່ແບບພໍ່ໃຫຍ່ອະໄລນະ? ພໍ່ໃຫຍ່ເກົາຫຼີ. ສະຫວັດດີຄັບ. ເອົາ ພີ່ນ້ອງ ໃຫ້ດີໃຈໄວ້ເດີ້. ລູກຫຼານເຮົານີ້ນະ ໃນຕ່າງປະເທດນີ້ນະ ຄົນລາວມີ 2 ລ້ານກວ່າຄົນ, 2,500,000 ຄົນ, ລວມກັນເບິດທົ່ວໂລກ ມີທຸກພາສາ. ຈົບຈາກເຢຍລະມັນ, ຈົບຈາກມະຫາໄລເຢຍລະມັນ, ຈົບຈາກມະຫາໄລອົດສະຕຣາລີ, ຈົບຈາກມະຫາໄລຝຣັ່ງເສດ, ຈົບຈາກມະຫາໄລການາດາ, ຈົບຈາກມະຫາໄລອາເມລິກາ, ຈົບຈາກທົ່ວໂລກ, ຈົບຈາກມະຫາໄລຍີ່ປຸ່ນ. ໂອ້ ຄົນລາວນີ້ຫຼາຍເດີ້. ຄັນເບິ່ງທາງໜຶ່ງກໍເປັນຕາເສຍໃຈນຳຕອນເປັນອົບພະຍົບ, ແຕ່ມາອີກ 50 ປີຕໍ່ມາ, 50 ປີຕໍ່ມາ ຄົນລາວນັ້ນນະ ກາຍເປັນ ຕອນທີ່ວ່າສັງສິນໄຊໄປນຳເອົານາງສຸມົນທານັ້ນແຫຼະ ກັບຄືນມາຍິ່ງໃຫຍ່ປ່ຽນແປງບ້ານເມືອງ. ຕອນນີ້ກຳລັງເປັນແບບນີ້ແຫຼະ. ແມ່ນແລ້ວ ດີຕຳມະ. ພະຍາທຳຈະມາແລ້ວ ໃກ້ແລ້ວ. ແມ່ນ ລຸງກໍເຊື່ອວ່າພະຍາທຳກໍຄືປະຊາທິປະໄຕ ຄືຄວາມຍຸຕິທຳນັ້ນແຫຼະ ຄວາມຖືກຕ້ອງນັ້ນແຫຼະ. ເອົາເດີ້ ໃຫ້ອົດທົນໄວ້ເດີ້ລູກຫຼານເດີ້ ຄຸນງາມຄວາມດີໄວ້ເດີ້. ສ້າງຢູ່ໃສກໍໃຫ້ສ້າງໂລດ ຄວາມດີນີ້ນະ. ຄຸນງາມຄວາມດີສ້າງຢູ່ທຸກບ່ອນທຸກທີ່ ວັນໜຶ່ງຈະມາຈູ່ຈອດກັນເອງ. ຜົນບຸນຜົນກຳ ຜູ້ໃດສ້າງກຳກໍໄປຫາກຳ, ບຸນກໍໄປຫາບຸນ. ດັ່ງນັ້ນ ພວກເຮົານີ້ສ້າງບຸນ ສ້າງຄຸນງາມຄວາມດີ. ຂ້າພະເຈົ້ານີ້ສ້າງຄຸນງາມຄວາມດີມາຕະຫຼອດຊີວິດນີ້ນະ. ຊ່ອຍຄົນຕັ້ງແຕ່ຢູ່ສູນນາໂພ, ຊ່ອຍຄົນ ຊ່ອຍຫຼາຍໆມາ, ຊ່ອຍສັງຄົມ, ຊ່ອຍວັດວາສາສະໜາມາ, ອຸທິດຕົນເພື່ອຄຸນງາມຄວາມດີ ເຮັດມາຕະຫຼອດ ແລະກໍເວົ້າເລື່ອງບ້ານເລື່ອງເມືອງ. ແມ່ນຄວາມພູມໃຈອັນໜຶ່ງທີ່ຂ້າພະເຈົ້າມີໄດ໋ພີ່ນ້ອງ. ຂ້າພະເຈົ້າພູມໃຈໄດ໋. ຜູ້ໃດບໍ່ໃຫ້ໃບຍ້ອງຍໍກໍບໍ່ເປັນຫຍັງ, ໃຫ້ດ້ວຍໂຕເອງ, ພູມໃຈໂຕເອງ. ແລ້ວຜູ້ທີ່ຮັບຮູ້ຂ້າພະເຈົ້າຄືໃຜ? ກູເກີນເວີຍ. ຂອບໃຈເດີ ດັອກເຕີກູເກີນເດີ, ຂອບໃຈເດີ. Thank you Google, thank you YouTube ເດີ. ເຂົາເຈົ້າໃຫ້ຂ້າພະເຈົ້າມີສິດຖ່າຍທອດສົດ, ຖ່າຍທອດສົດເບິດມື້ກໍໄດ້ YouTube ນີ້ນະ. ຂ້າພະເຈົ້າມີອຳນາດຖ່າຍທອດສົດໄດ໋ພີ່ນ້ອງ, ມີອຳນາດພິເສດ, ບໍ່ໄດ້ຈ້າງເງິນ, ບໍ່ໄດ້ຈ້າງເງິນ. ເຂົາຈ້າງຂ້າພະເຈົ້າຊ້ຳ, YouTube ນີ້ຈ້າງ, ກູເກີນຈ້າງໄດ໋ພີ່ນ້ອງ, ເຂົາຈ້າງໄດ໋. ຖ່າຍທອດອອກໄປເຂົາຈ້າງ, ຈ້າງບໍ່ຫຼາຍດອກ 5 ເຊັນ 10 ເຊັນກໍຢ່າ, ແຕ່ເປັນການຈ້າງ, ເປັນການອຸປະຖຳບຸນຄຸນ. ກູເກີນກໍໄດ້ປະໂຫຍດຈາກຂ້າພະເຈົ້າ, ຂ້າພະເຈົ້າກໍໄດ້ປະໂຫຍດຈາກກູເກີນ. ອັນນີ້ກໍພະຍາທຳເດ້ນີ້ພີ່ນ້ອງເອີຍ, ນິລະມິດເດ້ນີ້ເດ້. ຕັ້ງແຕ່ກ່ອນຢາກເວົ້ານີ້ຕ້ອງໄປເສຍເງິນເວົ້າ. ຂ້າພະເຈົ້າຢາກຖ່າຍທອດສົດ, ຂ້າພະເຈົ້າຕ້ອງໄປຈ້າງອັນ ອີສັງ ມາລິມາ, ປີໜຶ່ງ 3,000 ໄປຈ້າງມາລິມາ 3,000 ໂດລາ US 5 ປີຂ້າພະເຈົ້າຈ້າງ. ດຽວນີ້ບໍ່ໄດ້ຈ້າງແລ້ວພີ່ນ້ອງ, ບໍ່ໄດ້ຈ້າງແລ້ວ, ໄດ້ທຶນຄືນແລ້ວ. ຂ້າພະເຈົ້າຈ້າງມາ 15,000 ດຽວນີ້ກາຍທຶນແລ້ວພີ່ນ້ອງ. ມັນກາຍທຶນແລ້ວ ເພາະວ່າກູເກີນຮັບຮູ້, ຢູທູບຮັບຮູ້. ນີ້ ອັນນີ້ລະບຸນພີ່ນ້ອງ, ມັນເປັນບຸນໃດນີ້ໃດ. ແທນວ່າຈັ່ງໃດ? ພວກປະທ້ວງໜີໄປຢູ່ໂລກຫຼາຍບໍ່ລຸງ? ພວກປະທ້ວງອັນໃດ? ອັນພວກເຂົາລົ້ມລັດຖະບານນັ້ນບໍ? ໂອ້ຍ ເຕັມຢູ່ອາເມລິການີ້. ພວກຫຼົງທາງຫັ້ນນະ, ກົ້ມໜ້າຢູ່ຄູ່ມື້ນີ້ ບໍ່ກ້າເວົ້າ ບໍ່ກ້າປາກຫັ້ນນະ. ເຫັນໝູ່ໄດ້ດີກໍຢາກຄືນເມືອ, ໝູ່ເຮົາກໍເປັນດັອກເຕີໄດ໋, ໝູ່ກໍໄດ້ໜ້າທີ່ໄດ໋, ຢາກຄືນເມືອກໍມີພວກນັ້ນ. ແຕ່ພວກອາຍແທ້ໆ ບໍ່ກ້າເປີດເຜີຍໄດ໋. Chapeau mon frère, très très fier de vous, merci beaucoup. ໄທຮ້ອນຄັກ ລາວຮ້ອນບໍ່ຄັກ. ພ ພໍ່ໃຫຍ່ເສື້ອຂາວຄັບ. ໂອ້ ຢູ່ການາດາຊິຮ້ອນຈັ່ງໃດ? ມັນກໍອາກາດດີ ແຕ່ວ່າກໍຮ້ອນຢູ່ມື້ນີ້ນະ. 20 ກວ່າອົງສາໄດ໋ມື້ນີ້ໄດ໋ ການາດາໄດ໋. ກຳລັງແດດອອກດີ ມື້ນີ້ແດດແຈ້ງສະຫວ່າງເລີຍ. ບໍ່ແມ່ນຢູ່ລາວເດີ ພັນຖ່າຍເດີ ຢູ່ການາດາເດີ ຢູ່ມອນທຣີອອລ ຢູ່ລັດຝຣັ່ງເສດ French State ເດີ. ເມືອງນີ້ງາມເດ້ ຍາມຮ້ອນນີ້ງາມ ອາກາດດີ ຍາມຮ້ອນນີ້. ດັ່ງນັ້ນພວກທີ່ວ່າເຂົາລົ້ມປະເທດ ແລ້ວບາດນີ້ຖືກຫັກຫຼັງຫັ້ນນະ ເຂົາກໍຢູ່ບໍ່ໄດ້ຄືກັນເດ້ ເຂົາກໍຮັບກຳທັນທີເດ້. ເຂົາລົ້ມລະບອບນີ້ປຶບ ເຂົາວ່າເຂົາຊິໄດ້ອຳນາດ ມັນບໍ່ໃຫ້ເດ້. ລົ້ມປຶບ ມັນຫາເລື່ອງສົ່ງເຈົ້າໄປຮຽນ. ບາງຄົນມັນວ່າໄປຮຽນຍາວນານ ມັນເອົາໄປຂ້າເດ້. ມີຢູ່ປາກເຊ 18 ຄົນ ມັນເອົາໄປຂ້າ. ມັນວ່າໄປຮຽນຍາວນານ ຕົວະພໍ່ແມ່ເຂົາ ໄປຊອກຫາ ຊອກໄປຊອກມາ ໄປຕາຍຢູ່ຫົວເດີ່ນຍົນ. ເຂົາໄປຝັງໄວ້ຫົວເດີ່ນຍົນ. ມີບາງຄົນວ່າໄປຮຽນຍາວນານ ມັນເອົາໄປປະໄວ້ເຂດປົດປ່ອຍ. ມັນເອົາໄປປະໄວ້ເຂດປົດປ່ອຍ ບໍ່ໄດ້ໄປຕ່າງປະເທດ. ມີໝູ່ຂ້າພະເຈົ້າບັກໜຶ່ງຮຽນຫ້ອງດຽວກັນ ໄປຮຽນຈົບມາຈາກເຢຍລະມັນ ມາຢູ່ກະຊວງ ເງິນເດືອນໄດ້ເທົ່າໃດ? ໄດ້ 800,000 ກີບ. ທຸກ ອອກຈາກກະຊວງໄປບຳນານໄປຢູ່ບ້ານ ໄດ້ບໍ່ 40 ດອນຕໍ່ເດືອນ ດຽວນີ້ນະ ບໍ່ໄດ້ຊ້ຳ ເງິນບຳນານມັນນະ. ຂ້າພະເຈົ້າຄິດມາຄິດມາກໍອີ່ຕົນໝູ່ຢູ່ ຄິດເຫັນຢູ່. ຕອນໜຶ່ງຕິດຕໍ່ໄດ້ ໄດ້ໂທລະສັບ ແຕ່ຕໍ່ມາແລ້ວບໍ່ໄດ້ໂທລະສັບ ເພາະວ່າບັກໜຶ່ງຕາຍໄປແລ້ວ ຍັງບັກໜຶ່ງ ຍັງໝໍໜຶ່ງ ບັກສ່ຽວເຕ້ຍຂ້າພະເຈົ້າຫັ້ນນະ ຄົນບັນດາ ສ່ຽວເຕ້ຍຂ້າພະເຈົ້າ. ສ່ຽວ ຄັນໂຕໄດ້ຍິນໂຕກໍຕິດຕໍ່ມາ ຄັນຢາກໄດ້ຂ່າວໄດ້ຄາວເຮົາຫັ້ນເດີ. ແຕ່ກ່ອນໂຕບໍ່ມີເຟສບຸກ ໂຕມີແຕ່ເບີໂທລະສັບ ເຮົາໂທໄປແລ້ວ ບາດນີ້ມັນປ່ຽນແລ້ວ ເບີໂທລະສັບກໍໄດ້ ເຮົາຕິດຕໍ່ໂຕບໍ່ໄດ້ເດີສ່ຽວເດີ ໂຕຕິດຕໍ່ມາຫາເຮົາເດີ. FC ອຸບົນເດີ ຂອບໃຈຫຼາຍໆ ພີ່ນ້ອງຊາວອຸບົນນະຄັບ ຂອບຄຸນມາກຄັບ ຂອບໃຈຫຼາຍໆ. ບອກມັນມາແກ້ໄຂເດີ ລຸງຖາມມັນ. ໂອ້ຍ ມັນບໍ່ກ້າຊ້ຳ ຄົນພວກນີ້ນະ. ດຽວນີ້ເຂົາອາຍຸ 60-70 ແລ້ວ 70 ແລ້ວ ເພາະຕອນເຂົາຂັບໄລ່ລັດຖະບານຄາວນັ້ນ ເຂົາອາຍຸ 14-15 ອາຍຸ 20 ປີ 50 ປີຕໍ່ມາ ດຽວນີ້ເຂົາ 70 ປີແລ້ວ ເຂົາບໍ່ກ້າເວົ້າແລ້ວ ເຂົາມຸດຫົວແລ້ວ. ຄົນພວກນີ້ນະ ບາບທີ່ສຸດ ກຳທີ່ສຸດແຫຼະ ເຂົາລົ້ມລະບອບການປົກຄອງໂດຍບໍ່ມີເຫດມີຜົນ. ນີ້ ເຂົາບາບ ເຂົາບໍ່ກ້າຮັບຄວາມຈິງດອກ. ດັ່ງນັ້ນ ພວກລູກຫຼານເກີດໃໝ່ໃຫຍ່ລຸນ ຕ້ອງສຶກສາຄັກໆເດີ ປະຫວັດລາວເດີ ສຶກສາຄັກໆ. ລາວແດງຄູ່ມື້ນີ້ປົກຄອງບໍ່ແມ່ນລາວເດີ ແມ່ນແກວ ສອນໄຊກະແກວ ຄຳໄຕ ສອນໄຊ ແກວເບິດ ແກວເບິດຄອບຄົວ. ຈີນິນ ພົນເສນາ ພວກພົນເສນານີ້ກະເຈັກເບິດຄອບຄົວ ລູກຫຼານເຈັກໝາເດີ ພວກນີ້ກະເຈັກ ທໍລະຍົດເດີ ພວກຈີນິນ ພົນເສນາ ທໍລະຍົດ ທໍລະຍົດຕໍ່ແຜ່ນດິນລາວ. ສົມສະຫວາດ ເລັງສະຫວັດ ກະແມ່ນແກວເດີ ກະແມ່ນເຈັກເດີ ເຈັກປະສົມແກວພວກນີ້ນະ ເຫັນບໍ່? ບັກໄກສອນກະແມ່ນແກວ 100% ເດີ. ບັກໜູຮັກກະແມ່ນແກວ 100% ເດີ ແຕ່ເອົາເມຍລາວ ບັກໜູຮັກນີ້ ເອົາເມຍຄົນໄທແກ້ງກອກສະຄືນເດີ ບັກໜູຮັກນີ້ນະ. ບັກໜູຮັກນີ້ຄົນແກວ ແຕ່ໄປຢູ່ບ້ານຫວ່ານພາລາກາ ຢູ່ເມືອງໄທ ຖືກເປັນໄທຄອມມິວນິດສ້າງມາ ເພື່ອໃຫ້ມາລົ້ມລະບອບການປົກຄອງລາວ. ອັນນີ້ເຮົາຈັ່ງເວົ້າກັນ ລາວກັບໄທນີ້ ຢູເຄຣນກັບໂປແລນຄ້າຍໆກັນ ຂັດແຍ່ງກັນ ມີແບບນີ້ແຫຼະ ແບບຢູເຄຣນກັບໂປແລນ ຊິເປັນມິດກໍບໍ່ແມ່ນແທ້ ຊິເປັນສັດຕູກໍບໍ່ແມ່ນສັດຕູແທ້ ພໍດີກະເທີນເນາະ. ໄທກັບລາວເປັນແບບນີ້ເດີ. ຂອບອົກຂອບໃຈຫຼາຍໆ ທັງພີ່ນ້ອງຄົນໄທ ພີ່ນ້ອງຄົນລາວ ໃຫ້ເຂົ້າໃຈໄປບອກກັນເດີວ່າ ລັດທິຄອມມິວນິດກຳລັງແຊກແຊງເມືອງໄທຢູ່ໃນປັດຈຸບັນນີ້ ໃຫ້ ໃຫ້ຄົນໄທພະຍາຍາມຫຼີກລ່ຽງເດີ ໃຫ້ເອົາປະຊາທິປະໄຕກວ່າຊິໄປເອົາຄອມມິວນິດເດີ ມາແກ້ໄຂເດີ ບັນຫາເດີ. ຢາແກ້ຂອງປະຊາທິປະໄຕໃນໄທນັ້ນ ຄືປະຊາທິປະໄຕ ແລະ ຄວາມຍຸຕິທຳ ບໍ່ແມ່ນລັດທິຄອມມິວນິດ. ປະຊາທິປະໄຕເຄິ່ງໃບຕອນນີ້ ເຮົາຕ້ອງພັດທະນາຕໍ່ນະຄັບ. ຂອບຄຸນມາກຄັບ. ລາຕີສະຫວັດ. ໂຊກດີທຸກຄົນ. ຂໍທຸກຄົນຈົ່ງຢູ່ເຢັນເປັນສຸກ ນອນຫຼັບຝັນດີ. Good night, bonne nuit, au revoir, merci beaucoup, thank you very much. ຂອບໃຈຫຼາຍໆ ຂອບຄຸນມາກໆຄັບ. ບາຍເດີເບິດທຸກຄົນເດີ. ພົບກັນໃໝ່ໃນມື້ອື່ນ. ເນາະ ມື້ອື່ນຂ້າພະເຈົ້າໄປວັດເນາະ ຊິໄປວັດໄປເບິ່ງໜອງປາກ່ອນເປັນແນວໃດ. ໄປເບິ່ງນ້ຳມັນຂຸ່ນບໍ່ ນ້ຳສະອາດບໍ່ ຊິໄປວັດມື້ອື່ນຕອນແຕ່ເຊົ້າເດີ. ແຕ່ຊິໄລຟ໌ສົດໃຫ້ເບິ່ງຢູ່ດອກເດີ. ບາຍບາຍ ລາຕີສະຫວັດເບິດທຸກຄົນ.